ດີຕ້ອນຮັບເຂົ້າສູ່ຂ່າວຊ່ອງສະຫວັນແຊນແນວ. ມາຮອດຮ້ານບຸບເຟແລ້ວເນາະ ເລີຍພາບບັນຍາກາດໃນຮ້ານປະມານ 5 ໂມງແລງ ຄົນບໍ່ມີຫຼາຍເທື່ອ. ມື້ນີ້ມາກິນລ້ຽງເນາະ ເຕັມທີ່ເລີຍ ມື້ນີ້ບຸບເຟເນາະ ອາຫານຫຼາກຫຼາຍ ທັງອາຫານທະເລ ແລ້ວກະພາໄປເບິ່ງອາຫານໜ້ອຍໜຶ່ງເນາະ ວ່າມັນຊິເປັນຕາກິນບໍ່? ບໍ່ແມ່ນວ່າມັນຊິເປັນຕາກິນບໍ່ ເຮົາຊິຢາກກິນຫຍັງຫຼາຍກ່ອນ. ເຮົາມີໂນເນາະ ເຕັມທີ່ເດີ ບໍລິການພຸງ. ພີ່ໂນດ ກະວ່ານ້ຳໜັກຊິຂຶ້ນຈັກໂລມື້ນີ້? ເຕັມທີ່ 10 ໂລ ເຕັມທີ່. ພรุ่ງນີ້ຄ່ອຍລົດ. ວັນນີ້ເລີຍໄມ່ມີເວລາຈຳກັດ ໄມ່ມີ ເຕັມທີ່ມາກ. ເອື້ອຍຕຸນ ກະວ່າຊິກິນກຸ້ງຈັກກິໂລມື້ນີ້? 5 ກິໂລ. ດຽວໄປແກະທີ່ກອງອອກກ່ອນ. ໄປແນ່ ໄປແນ່. ທີ່ເຮົາໄປເປີດເບິ່ງອາຫານທັງໝົດເນາະ ເຮົາກໍຮູ້ແລ້ວວ່າເຮົາຊິກິນຫຍັງເນາະ. ຕອນນີ້ເຮົາໄດ້ມາລະ ອາຫານທີ່ເຮົາໄປຕັກກໍຄືນີ້ເລີຍ ທອດໜັງປາແຊລມອນເນາະ. ແລະຕອນນີ້ນາງກີ້ກໍກຳລັງປີ້ງຕອນໃຫ້ເຮົາກິນຢູ່. ບໍ່ຫຼາຍ ຫວັງບໍລິການເຕັມທີ່. ກີ້ເຂົາວ່າເພິ່ນກິນຈັກ 5 ກິໂລພໍດີ. ດວງນີ້ກິນກຸ້ງຈັກ 10 ໂລບໍ່ດວງນະ? ເອີ ຢ່າດຶງເດີ ເອີ ຢ່າດຶງເດີ ສັນຈະກິນໂຊ. ກອບ. ຟັງສຽງຫຍ້ຳ. ຫົວໜ້າຍັງບໍ່ມາ ລູກນ້ອງກິນກ່ອນເດີ. ຕອນນີ້ຫົວໜ້າມາຮອດແລ້ວເນາະ. ມາແລ້ວ ມາແລ້ວ. ໂລ ສອງໂຕກໍອີ່ມແລ້ວ ສອງໂຕ. ຂ້ອຍບໍ່ເຊື່ອດອກ ຂີ້ໂພນເຈົ້າໃຫຍ່ປານນັ້ນ ສອງໂຕຊິອີ່ມ. ພີ່ໂນດລາວຊິກິນ 10 ກິໂລພຸ້ນ. ຄົນທີ່ກິນບຸບເຟບໍ່ຄຸ້ມນະ. ນັ່ງນີ້ແຫຼະ ນັ່ງໄໝ? ຊິກິນກຸ້ງຈັກກິໂລ? ເບົາໆ ມືເບົາໆ ໜັກຫຼາຍບໍ່ໄດ້ ໜັກຫຼາຍບໍ່ໄດ້ ກະພໍເນາະ. ຈັກໂລໜຶ່ງ. ຈະໄດ້ເບຣກຈັກໜ້ອຍໜຶ່ງເດີ. ປີ້ງດີໆ ແມ່ ຢ່າປີ້ງໃໝ່ແມ່. ຄຸນນີ້ເປັນໂຊຊຽວມາກເລີຍຄັບ. ສີມືລະດັບການປີ້ງແບບວ່າແບບ ແບບວ່າອີກຈັກໜ້ອຍກໍຊິໄໝ້ລະ. ເປັນຢູທູບເບີ ເປັນຢູທູບເບີປະເນຍ? ເປັນຢູທູບເບີ ມີຄົນຊັບສະໄຄຣບ໌ແຄ່ສາມສີ່ຄົນ. ຕອນນີ້ກິນມາຫຼາຍແລ້ວເນາະ ເລີ່ມຊິອີ່ມແລ້ວເນາະ. ຕອນນີ້ປ່ຽນໝໍ້ ປ່ຽນໝໍ້ທີສອງແລ້ວ. ເບິ່ງຈັບຈານ ເບິ່ງຈັບຈານ. ນີນາ ອີ່ມຫຼືຍັງ? ຍັງ ກິນໜ້ອຍໜຶ່ງ. ຍັງບໍ່ອີ່ມຫວາ? ຍັງກິນຢູ່. ໄອ້ຊາຍ ອີ່ມແລ້ວຫວາ? ຕອນນີ້ກະແມ່ນອີ່ມແລ້ວເນາະ ຕອນນີ້ຊິກັບບ້ານລະ ພໍດີ 8 ໂມງເຄິ່ງລະ ຊິກັບບ້ານກ່ອນ. ແລະນັ້ນກະຄືພາບບັນຍາກາດທັງໝົດທີ່ວ່າກິນບຸບເຟ ກິນລ້ຽງໃນມື້ນີ້ເນາະ. ຂໍຂອບໃຈສຳລັບຄົນທີ່ຮັບຊົມຄລິບນີ້ຕັ້ງແຕ່ຕົ້ນຈົນຈົບເນາະ. ຢ່າລືມກົດໄລ ກົດຊັບສະໄຄຣບ໌ ແອນ ກົດກະດິ່ງຕິດຕາມແດ່ເດີ. ບາຍບາຍ ເຈີກັນໃໝ່ໃນຄລິບໜ້າ.